ແປ້ງສາລີອະເນກປະສົງໂຫຼໜຶ່ງ. ຈາກນັ້ນກໍເຂີງໃຫ້ຮ້ອນເບິກເພື່ອຄວາມນຸ້ມຂອງແປ້ງ ແລ້ວເອົາແປ້ງມາແບ່ງເປັນສອງສ່ວນ. ສ່ວນແລກເປັນແປ້ງຊັ້ນນອກ ມີນ້ຳປູນໃສໜຶ່ງແກ້ວ, ນ້ຳເຢັນຈັດໜຶ່ງແກ້ວ, ນ້ຳມັນພືດສອງແກ້ວ. ຈາກນັ້ນກໍຄຸເລຄຸເລ ຄຸກໆໆ ໃສ່ເຂົ້າກັນໃຫ້ລຽບຮ້ອຍ. ຄຸກຈົນກວ່າຊິໄດ້ເປັນກ້ອນ. ລືມໄປວ່າໃສ່ນ້ຳຕານປາຍຊ້ອນ, ເກືອນິດໜຶ່ງ. ປັ້ນຈົນບໍ່ຕິດກະລະມັງ, ຈາກນັ້ນກໍເອົາພາຊະນະມາຄຸມ. ພັກໄວ້ປະມານ 30 ນາທີ. ມາເຮັດແປ້ງຊັ້ນໃນ 450 ກຣາມ. ແປ້ງຊັ້ນໃນໃສ່ນ້ຳມັນຢ່າງດຽວ, ບໍ່ຕ້ອງໃສ່ຢ່າງອື່ນ. ຄຸເລຄຸເລຈົນແລ້ວ ແລ້ວກໍປັ້ນໃຫ້ມັນໄດ້ແບບນີ້, ພັກໄວ້ປະມານ 15 ນາທີ. ຕັດພາບມາທີ່ແປ້ງຊັ້ນນອກ, ຄົບ 30 ນາທີແລ້ວ, ເຮົາມາແບ່ງແປ້ງປະມານ 10 ເຖິງ 11 ກ້ອນ, ແລ້ວແຕ່ເຈົ້າຊິເອົານ້ອຍເອົາໃຫຍ່ຂະໜາດໃດ. ເສັດແລ້ວເອົາໄປພັກໄວ້ກ່ອນ, ເຮົາມາຕຽມແປ້ງຊັ້ນໃນ. ແປ້ງຊັ້ນໃນຄົບເຖິງ 15 ນາທີແລ້ວ. ແປ້ງຊັ້ນໃນເຮົາກໍເອົາມາປັ້ນ, ປັ້ນແບ່ງແປ້ງຄືກັນ. ແປ້ງຊັ້ນນອກ 10 ກ້ອນ ຫຼື 11 ກ້ອນ, ເຮົາກໍແບ່ງທໍ່ໆກັນເດີພີ່ນ້ອງ. ແປ້ງຊັ້ນໃນໃຫ້ກ້ອນນ້ອຍກວ່າແປ້ງຊັ້ນນອກ ເພື່ອເຮົາຊິໄດ້ມາຫໍ່, ເຮັດໃຫ້ມັນເທົ່າໆກັນ, ປັ້ນເປັນກ້ອນໆກົມໆ, ພັກໄວ້ອີກຕ່າງຫາກ. ເສັດແລ້ວຊິພາກັນມາປັ້ນເປັນແປ້ງຫໍ່ລວມກັນເລີຍຄ່ະບາດນີ້. ກ່ອນຊິປັ້ນເອົາແປ້ງໂຮຍກ່ອນເພື່ອຄວາມຕິດ, ດຽວແປ້ງເຮົາຊິຕິດຂຽງ. ຈາກນັ້ນກໍເອົາແປ້ງຊັ້ນນອກຫຸ້ມແປ້ງຊັ້ນໃນ ແລ້ວກໍປັ້ນເປັນກົມໆມົນໆ ແລ້ວກໍເອົາມາຂຶງໃຫ້ມັນແບນໆ ຍາວໆ ເພື່ອທີ່ເຮົາຊິໄດ້ ແປ້ງສອງແປ້ງຊິໄດ້ຜະສົມກັນ ແລ້ວກໍໝູນໆ ແລ້ວກໍຕັດສອງທ່ອນແບບນີ້. ຈາກນັ້ນເຮົາກໍມາແບ່ງແປ້ງກັນແລ້ວ. ແບ່ງແບບນີ້ແລ້ວກໍເອົາໄມ້ຂຽງມາຂຶງດ້ວຍກັນເລີຍ. ຂຶງແລ້ວກໍເອົາມາມ້ວນໆແບບນີ້ແລ້ວ ແລ້ວກໍມາແບ່ງເປັນສີ່ທ່ອນແລ້ວ. ຈາກນັ້ນເຮົາກໍເອົາໄປເກັບໄວ້ກ່ອນ ແລ້ວກໍເອົາອີກຊິ້ນໜຶ່ງມາທຸບໃຫ້ມັນແບນໆ ແລ້ວກໍເອົາໄມ້ຄ້ອນມາຂຶງໃຫ້ມັນກົມໆແບບນີ້ແລ້ວ. ແລ້ວກໍເອົາໄສ້ ໄສ້ນີ້ເປັນໄສ້ຖົ່ວເຫຼືອງທີ່ເຮົາທຳໄວ້ກ່ອນໜ້ານີ້ແລ້ວ. ຈາກນັ້ນເຮົາກໍມາທຳເປັນຂະໜົມແບບນີ້ຕາມພາບແລ້ວ. ເສັດແລ້ວລໍອະໄລລະຈ້າ? ຕັ້ງໄຟກະທະຂຶ້ນ ໄຟກາງຄ່ອນຂ້າງອ່ອນນະຈ໊ະ. ຢາກຮູ້ວ່າກະທະຮ້ອນໃສ່ຂະໜົມຕອນໄຫນ? ໃຫ້ນຳເສດແປ້ງໂຍນລົງໄປຟູກໍໃຊ້ໄດ້ເລີຍ. ເສັດແລ້ວກໍປະມານນີ້. ໜ້າຕາອາດຈະໄມ່ສວຍເໝືອນຄົນພາກ. ສູດນີ້ທຳຂາຍໄດ້ເດີ້.